ང་ཀོ་ཅིག་མེད་ན་ཀོ་ལེཇ་མེད་ན་ཀོ་ལེཇ་མེད་ན་ཨིན་ཊར་སི་ཀུལ་ང་ཏང་ཀོམ་པི་ཊི་ཤན་སི་པོར་ཊི་སི་ཡོད་པ་ན་ཡོད་ཀྱི་ང་ཏང་སི་པོར་ཊི་སི་ཡོད་ཨིན་ཊར་སི་ཀུལ་ང་ཏང་ཀོམ་པི་ཊི་ཤན་སི་པོར་ཊི་སི་ཡོད་ཀྱི་ཆ་དེ་ལ་སི་ཡོད། Thank you very much. सर, सबसे पहले ये बताइए कि ये जो सेशन रहा है कल, जो कल का फर्स्ट सेशन जो है वो काफ़ी एग्रेसिव रहा है अपोजिशन की तरफ से, तो इसमें जो एग्रेसिव होने का मेन मुद्दा क्या था? सबसे पहले तो मैं लद्दाख फ्रंटियर न्यूज़ को धन्यवाद देना चाहूँगा मुझे यहाँ पे बुलाने के लिए। तो आज हमारा यहाँ पे जनरल काउंसिल हो रहा है और आज का दिन जो है हमारा सेकंड डे है। तो कल शुरू हुआ था इसका और हमारे सीसी साहब और एग्जीक्यूटिव काउंसलर जितने कंसर्न थे डिपार्टमेंट, जो अभी तक जो डिपार्टमेंट भी इसका प्रेस कॉन्फ्रेंस किया, मीडिया वालों ने उनसे भी पूछा वहाँ पे सवाल, तो उन्होंने स्पष्ट शब्दों में यही कहा कि 10,000 कुछ पोस्ट निकलने वाला है और उस पे वो लोग प्रयास कर रहे हैं। अगर वो आने के बाद हमारा अनएम्प्लॉयड यूथ का जो इशू है, मतलब कहीं हद तक वो सॉर्ट आउट हो जाएगा। और दूसरी बात, हम ये नहीं कह सकते कि कल 10,000 पोस्ट निकलने के बाद हमारे लद्दाख के जितने भी बच्चों को पूरा जॉब मिलेगा। उसके अलावा हमारे भारतीय जनता पार्टी की सरकार जो है, हमारे प्राइवेट सेक्टर में भी बहुत सारे यहाँ पे स्किल डेवलपमेंट का ट्रेनिंग हो रहा है, यहाँ पे बहुत सारे ऐसे मतलब एवेन्यूज़ हम एक्सप्लोर कर रहा है। तो सभी डिपार्टमेंट को हमारे माननीय सांसद जी और हमारे माननीय चेयरमैन साहब ने डायरेक्शन दिया हुआ है कि प्राइवेट सेक्टर में भी एक्सप्लोर करें, ताकि हमने सीबकथॉर्न आप ले लो, नुब्रा का जो है one district one food का जो फूड प्रोसेसिंग का एक मुहिम चल रहा है, यहाँ पे स्कीम चल रहा है, उसमें से सीबक एक हमारा गोल्डन बेरी है। अगर उसको एक्सप्लोर करके अगर उसको हम प्राइवेट सेक्टर में इसको अगर करने में वो सफल हो जाता है तो मुझे लगता है कि मतलब आधे से ज़्यादा जो हमारे अनएम्प्लॉयड यूथ जो है उसमें एब्जॉर्ब होने की तो आपका कहना है कि डबल इंजन आगे आने वाले दिनों में काम करेगा लद्दाख के लिए? हाँ जी, हाँ जी, क्योंकि हर डिपार्टमेंट को ये माननीय हमारे प्रधानमंत्री जी ने हर स्टेट को, पूरे इंडिया को और स्पेशली हमारे लद्दाख को ये डायरेक्शन दिया हुआ है कि इस सेक्टर में भी काम करने की ज़रूरत है और कर भी रहा है यहाँ पे अनएम्प्लॉयड इशू को और रिड्रेस करने के लिए। हाँ जी। Thank you sir. Thank you. མི་མང་ལྷན་རྒྱས་ཚང་མ་ལ་ཇུ་ལེ། དེ་དག་ས་ངའི་ཨོ་པོ་ཟི་ཤན་ཀའུན་སི་ལར་ཚང་མའི་ཀ་ཡོད་དེ་ངའི་མིང་གོ་ཀོང་རེས་པར་ཊི་ངའི་མིང་གོ་རུ་དེ་ནས་ང་ཨིན་ཌི་པེན་ཌེནཊ་ཀའུན་སི་ལར་ང་ཏང་ཀ་དཀོན་མཆོག་ལེ། དེ་དག་ས་ང་ཏང་ངའི་ཚང་མའི་ཀ་ལ་དྭགས་རང་སྐྱོང་ཚོགས་པའི་ཐེངས་དྲུག་པའི་དེ་ནས་གོ་མའི་དེ་ནས་ཀ་འཛོམས་ར་དག་ས་ཀ་ཚོགས་སེ་སྐྱིལ་ཡོད་དོ། བ་ཇེཊ་སེ་ཤན་པོ་འགྲུལ་ལ་དེ་2021 22 སི་ང་ཏང་པེ་ནེ་ཙམ་ཞིག་ལེབ་ཏོ་དེ་སྐོར་ལ་ཨི་ཀ་དག་ས་མ་གྲོང་ཚོ་རྒྱས་པ་ཆེ་སྐྱིལ་ཡོད་ཇུ། ཨི་ཀ་དོན་ཚན་གཉིས་ཁུ་ཏེ་ངའི་མཇལ་ཏེན་ཇུ། དང་ངའི་བརྩོན་འགྲུས་ཅོས་པིན། དེ་ནི་ཨི་སེ་ཤན་ནི་ནང་ཀོ་ཀ་སེ་ཤན་ནོ་མ་ཁག་ཅན་ནི་ལ་དྭགས་སི་ཡར་རྒྱས་སི་ཕི་ཡ་ཇུ། དེ་ན་ང་ཏང་ལ་དྭགས་ལ་སྲུང་སྐྱོབ་མེད་པ་ནོག་ཚང་མ་མཁྱེན་མཁྱེན་པ་ནོག། སྲུང་སྐྱོབ་པོ་ཐོབ་དགོས་ཀ་ཟུག་ང་ཏང་ཤུ་རུལ་དྲུག་པའི་ཚང་མའི་ང་ཏང་མོལ་ལ་ཟ་ཏེ་ནོག། ཨེ་པེགས་ཀ་མི་ཊི་ཡང་ཡོད་དེ་ནོག་ཇུ། སྲུང་སྐྱོབ་པའི་ཕི་ཡ་ཨི་སེ་ཤན་ནི་ནང་ལེ་ངའི་སྡེ་དཔོན་ལ་དང་ངའི་ཞུ་ཤོག་ཕུལ་ཏེ་ངའི་ཞུས་པིན། སེ་ཤན་ནི་ནང་ང་ཨི་ཀ་རི་ཟོ་ལུ་ཤན་ཅིག་པཱས་ཅོ་དགོས་ཟེར་ཏེ་ངའི་པུ་ར་ཏ་ཡ་རི་ནང་པོ་ང་ཡོངས་པིན་ཇུ། ངའི་ཁོང་ཞུ་བའང་ཕུལ་པིན། དེ་ཞུ་བ་ཉན་ན་མ་ཟད་ཡང་མཉམ་པོ་མཉམ་པོ་ང་ཏང་ཨན་ཨེམ་པོལོའི་མེནཊ་སྐོར་ལ་ང་ཏང་ཚེ་བི་དི་ལས་སྣེ་ཐོག་པའི་ཀ་ཇུ། སོང་པ་སང་ཤུ་རུལ་དྲུག་པའི་ཀ་དང་ངའི་ཞུས་པིན་གི་ང་ལ་ངའི་ཚེར་གཉིས་སྡེ་དཔོན་སྐུ་མདུན་ལ་སྤེ་ཤལ་སེ་ཤན་ང་ཏང་ཤུ་རུལ་དྲུག་པའི་སྐོར་ལ་བོད་ཟེར་ཏེ་ངའི་ཞུ་བ་ཕུལ་པིན། ང་ལ་ཚེར་གཉིས་སྐྱོ་བའང་དེ་ཞུ་བ་ངུ་ལ་མ་ན་ཉན་ན་མ་ཟད་དང་མ་ཨབ་སོས་སོང་། དེ་ནི་ཁོང་ནི་ཨི་སེ་ཤན་ཅབ་ང་མོ་འགྲུལ་ལ་ནི་ང་པོ་ ཏེ་ནེ་ང་ཡ་ཏེའོ་ཞུ་རག་པིན། ཉེ་རང་ངུན་ལ་ནོར་ཏེ་ནོག། ཁྲིམས་ནོར་ཏོག། ཁྲིམས་དང་འགལ་ཏེ་ནོག་ཞུ། ཁྲིམས་དང་ཅང་འགལ་ཏེ་མན་པིན། ཀ་དཀོན་མཆོག་ལེ་ངན་ལང་ཏེ་ནེ་ཨེག་ཛི་ཀིའུ་ཊིབ་ཀའུན་སི་ལར་ངན་མ་ཏེ་ནེ་ང་ཏང་བི་ཇེ་པི་རང་སྐྱོང་ཚོགས་པ་ཧྲུལ་ཟ་ནེ་ཁོང་ཨི་སི་བཞུགས་ས་པིན་ཞུ། ཏེ་ཟ་ནེ་ཡང་ཏེ་ནེ་ཞག་ཅིག་ངན་ལ་ང་ཏང་ཞུ་ཤོག་ཕུལ་ལ་ཟ་ཏེ་ང་ཏང་སྤེ་ཤལ་སེ་ཤན་ང་ཏང་རེ་ཛོ་ལུ་ཤན་ང་ཏང་པཱས་ཅོ་ཉན་དུག་པིན་འཛོམས་རེ་ནང་ཁུ་བ་ཞུ། ད་ང་ཏེའོ་ཞུ་རག་གི་ཞག་བདུན་ཀམ་སེ་ཀམ་ཉེ་གུན་ནི་ཞག་བདུན་ངན་ལ་སལ་དགོས་ཤེས་ནོག་ཟེར་ཏེ་སལ་དགོས་ཟེར་པིན་ཟེར་ཏེ་ང་ཏེ་ཀ་ང་ཁོང་ནེ་ཏེའོ་ཟུག་ཞིག་ང་ཏང་མོལ་ལ་རག་ཉམ་པོ་ཉམ་པོ་ལེ། ཏེ་ནེ་ཁོང་ཏེའོ་ར་ཉེ་རང་ངུན་ནི་མ་ནེ་ཁྲིམས་མོ་ལ་འགལ་ཏེ་ནོག། ཏེ་ནེ་མ་ནེ་ཏོ་ཧིན་ཅོས་ཏེ་ནོག། རང་སྐྱོང་ཚོགས་པའི་ང་ཏང་འཛོམས་རེ་ཏེ་ནེ་ང་ཏང་བེ་ཛི་ཏི་ཅོས་ཏེ་ནོག། ཏེའོ་བིལ་ཀུལ་མན་པིན། དང་རང་སྐྱོང་ཚོགས་པའི་བེ་ཛི་ཏི་ཁོ་རང་སྡེ་དཔོན་ང་ཏང་ཅེར་མེན་ཁོ་རང་ཡ་ཛད། ཀ་ཟུག་ཡ་ཛད་ཟེར་ན་ཁོང་ནེ་ཏེ་ཝར་ཅིག་ཞུ་རག་ལེ། ང་ངའི་ཤུ་གུ་ཕུལ་ཟ་ནེ་ང་མོ་ང་འཛོམས་རེ་ནང་ང་ཀི་ཅི་ནོ་ཊང་ཀི་ཅོས་ཏེ་ཞུ་བས་ནོ་ཊང་ཀི། ངས་ཁོང་ང་ཏེའོ་དྲི་བ་ཅེ་ནོ་ཊང་ཀི་སྤེ་ར་གུན་ཉེ་རང་སལ་ལ་མ་ཛད། ཉེ་རང་མ་འོས་པ་ཐོང་ང་མི་རུག། ལྡེ་མོ་ཐོང་ང་མི་རུག། ཉེ་རང་ཅེར་མེན་བཞུགས་ས་ནོག། མ་ཁག་ཆེན་མོ་ཞིག་ནམ་སོ་ནོག། ད་ཉེ་རང་ངི་ང་ཏང་བ་ཟར་རི་སྤེ་ར་ཧྲང་ངི་སྤེ་ར་ནོ་ཊང་ཀི་ཙོགས་ཤིག་ཨི་སྤེ་ར་གུན་ཨི་ཀ་འཛོམས་རེ་ནང་མོལ་ལ་ན་སོང་པ་སང་བེ་ཛི་ཏི་བོ་སུས་ཛད་དེ་འདྲ་ངས་ཚང་མ་ང་ཏང་ཚང་མ་ཏེ་ཀ་ནང་གཟིགས་ཡང་ཅེ་ནོག་ཞུ། སྐྱོད་པ་སང་དེ་རིང་ང་ནང་དཀོན་མཆོག་ཏེ་ནེ་ང་སག་ཏི་ཀའུན་སི་ལར་ཏེ་ནེ་ང་ཀའུན་སི་ལར་ཨོ་པོ་ཟི་ཤན་ཀའུན་སི་ལར་ཚང་མའི་ཕྱོགས་ནེ་ང་ཡང་གོ་མ་ནེ་ཞུ་ཤོག་ཕུལ་པིན། ང་མོ་ག་རི་ཁུ་ན་ཕེ་ཏེ་ཀ་ལེ་ཁོང་ང་ཀི་ཀ་ནང་མེད་ཀ་ཟུག་ཨང་ཏེ་ནེ་ང་ཏང་ལ་དྭགས་སི་སྲུང་སྐྱོབ་ཤུ་ཌུལ་དྲུག་པའི་ཐོག་པའི་ཀ་སྤེ་ཤལ་སེ་ཤན་ཅིག་ཉན་ན་དེ་རིང་རང་དེ་རིང་ཡང་བརྩོན་འགྲུས་ཟ་ངའི་ཀ་སྤེ་ར་སལ་བཅུག། སྤེ་ཤལ་སེ་ཤན་ཅིག་ང་བོད་ཟ་ང་ཞུ་ཕུལ་པིན། ཏེ་ནེ་ཁོང་ང་ཏེའོ་ནང་བ་ཕུལ་ལ་རག། ང་ཡ་ཏེའོ་ཁོང་ནེ་ཨེ་ཤུ་རེན་སི་སལ་ལ་རག་ཀི་ཡོང་ཅེས་ཅན་ནེ་ཞག་10་ཡང་15འི་ནང་ཁུ་བ་ལེ་མགྱོགས་པ་ཏེ་ནེ་ང་སྤེ་ཤལ་སེ་ཤན་ཅིག་ཤུ་ཌུལ་དྲུག་པའི་སྐོར་ལ་ང་བོད་ད་ཟེར་ཏེ་ཁོང་ཞུ་རག་པིན། སྐྱོད་པ་སང་ཏེའོ་ང་རེ་བ་ཅན་ཀ་ཟུག་བོད་གོ་ཞུ་ཚན་གསུམ་པ་ཨིན། ད་ང་ཞུ་ཤོག་ཕུལ་ཏེ་ཏེ་ནེ་ཏེ་ཐོག་པའི་ཀ་ངས་ཡང་ཚེ་པི་ཏི་ལས་སྣེ་ཐོག་པའི་ཀ་དཀོན་མཆོག་ལེ་ཅིག་ཞུ་ན། ཚང་མ་ལ་སང་དང་ཨི་ཝན་རུ་ལིང་གོ་མེན་སང་མོལ་ལ་རག་པིན། ཁོང་ཏེ་ནེ་ཀའུན་སི་ལར་ནང་ཨོ་ནར་བལ་ཨེམ་པི་ས་བའི་སང་མོལ་ལ་རག་པིན་ཀི་ཡུ་གོར་ཏེ་རག། སོང་པ་ད་ཡུ་མ་ནེ་གོར་མ་བཅུག་ག་མ་ནེ་ང་ཏང་ད་རུང་ང་ཏང་ཟུག་ཚགས་བཅོས་སེ་ང་ཏང་ཚང་མས་ཡུ་བའི་ཁ་ཟེར་དགོས་སོག། ང་ཡ་ཨེ་པེག་སང་ཏེ་ན་མོལ་ཏེ་ནོག། ཡུ་བའི་ཁ་ང་ཏང་མ་ཨེ་ཟུག་ཨིན་ཀན་སརན་ཨིན་ཟེར་ཏེ་སོང་པ་ང་ཡ་ཚང་མས་ལོགས་ཏེ་ཨི་ཇེ་ནེ་རལ་ཀའུན་སིལ་བེ་ན་མ་ཤེད་ཆུག་ན་ཡང་པོ་ཡུ་བའི་སྐོར་ལ་ཞུས་པིན་ནོག་ལེ། ད་ང་ཏང་ངས་དྲི་བ་ཅིག་དྲི་བ་ཅིག་ངས་ར་དྲི་བ་དྲིས་སང་ང་ལ། ཨི་ཀ་དག་ས་ཏེའོ་ང་ཏང་ཧ་གོ་གོ་ཤེས་ཚང་མ་མི་མང་ལ་ངས་ད་ཏེའོ་ཁག་ཅན་འདུག། ཁོང་ནེ་ཇེ་ནེ་རལ་ཀའུན་སིལ་ང་ཏང་སྲུང་སྐྱོབ་སི་ཕི་ཡ་ཤུ་ཌུལ་དྲུག་པའི་ཕི་ཡ་ཅི་མ་ཕེ་ནོག་ཞུ། དེ་རིང་ང་ཏང་ཚང་མ་ཨི་ཀ་ཀ་རོར་ཀ་རོར་རེ་སྤེ་ ཅི་ཟེར་ན་ང་རང་རྒྱུས་སུ་སོང་པ་ཏེ་ང་ལ་ཨི་ཟུག་ཤེས་ཆད་པིན། ལེ་ཀིན་དག་ས་ཁོང་སོ་སོ་ཞིག་ཟེར་ར་ཅིག་ཡིན་པོ་ཤ་ཏེ་ཧེ་ས་བའི་ཁ་མན་འགྲོ། ཡང་ཨིན་ན་ང་ཏང་ཕན་ནང་ཞུ་བ་ལ་ངས་དང་ཉེ་རང་མོལ་ཀི་སི་སི་ཁོ་རང་ང་ཏང་20%ཀའུན་སིལ་ལི་ཕན་པོ་ཁོ་རང་ཌེ་ཝེ་ལོབ་མེན་ན་ཁེ་སོག་ཉེ་ཞ་བ་ཀི་ཀའུན་སི་ལར་ངོ་ནེ་ཌིབ་ཊི་ཅེར་མེན་ཡང་4%ཡང་5%དུག་སི་ཁེར་ཐོག་ཏེ་ནེ་བ་ཀི་ཀའུན་སི་ལར་ཚང་མའི་ཕི་ཡ་སི་རིབ་པེ་ང་ཏང་16%་16%ཅིག་མ་ནེ་བོར་མི་ནུག། ཏེ་ཀ་ཉེ་རང་ཅི་མོལ་ནེ། ད་16%མ་ནེ་བོར་ཏེ་མི་རུག་ལེ། ད་ངའི་སི་སི་ནོ་ཊིས་ནང་ངའི་ཁྱོངས་པིན་ཡུ་ཀ་ཟུག་སོང་ཏེ་ནོག། ཅི་ཕི་ཡ་སོང་ཏེ་ནོག། ང་ཏང་ཅི་དང་ཉེ་རང་སྡེ་དཔོན་ནི་ནོག། མེ་ཤི་ནེ་རི་ནང་ཉེ་རང་ཌི་པཱརޓ་མེན་ཊ་ཚང་མ་ཉེ་རི་ཁ་ཉེ་རི་སྤེ་ར་མ་རེ་ཉན་ན་འགྲོ། ཉེ་རང་ན་པོ་ཞལ་ཏ་མ་རེ་ཅོ་ད་འགྲོ། ད་ཏེ་དོན་དག་པོ་ཏེའོ་མ་ནོག། དེ་རིང་ང་ཏང་སུ་ཞིག་ང་ཏང་སྡེ་དཔོན་གཞོན་པ་འགྲོ་ཡ་སྡེ་དཔོན་འགྲོ་ན་ང་ཏང་ཨེག་ཛི་ཀིའུ་ཊིབ་ཀའུན་སི་ལར་ཟེར་འགྲོ། ད་ང་ཨེག་སི་ཨིན་ང་སི་སི་ཨིན་ཟེར་ཏེ་མ་རིག་ཨ་ན་ཅ་ཏེ་ཀ་རེན་ཨི་ཀ་ཚང་མའི་ཁ་ཧ་གོ་ཀྱག་ཅོ། ང་ཏང་ཙམ་ཞིག་232སི་ང་ཏང་བ་ཇེཊ་ལེབ་ཏེ་ན་2021་22སི་ཕི་ཡ། ཏེ་ཀ་ཀའུན་སི་ལར་ཚང་མའི་ཧག་འདྲ་འདྲ་ཆ་གོས། སོང་པ་ས་ད་ངས་ཏེ་ལ་སྐྱོན་བརྗོད་ཅིག་ཅོས་པིན། ད་རུང་ངས་ཞུ་བ་ཕུལ་ལ། ཏེ་ན་གལ་ཏེ་ཚང་མ་ཀའུན་སི་ལར་ཚང་མ་ཡང་ཝརཀས་རེ་རེ་གཉིས་གཉིས་ཤིག་ཀ་ན་མེད་ཚང་མ་སལ་གོས་ཟེར་ཏེ་ངས་ད་ཞུས་པིན་ཅོ། ཨིན་ན་ཡ་ལེ་དག་ས།